लद्दाखी नववर्ष का जश्न आज से शुरू हुआ। यह बौद्ध समुदाय के महत्वपूर्ण त्योहारों में से एक है। हर साल 11वें महीने के पहले दिन लोसर मनाया जाता है। ཏེ་སྟིང་ནེ་གྲོང་སྤོ་ནེ་མེ་མེ་ཁྱེར་ཏེ་ན་ང་ཏང་ཧ་ཤ་བོ་འདུག། ཧ་ཤ་བོ་ཁྱེར་ཏེ་ན་ཇམ་མུ་སི་རི་ན་གར་ཏེ་ནེ་བྱང་ཐང་ཤམ་ནུབ་ར་གཞུང་སྐོར་པུ་ར་ཧ་ཤ་བོ་འདུག་ཡ་ལེ། མེ་མེ་སེ་ཏེ་ནེ་ཏེ་ཚང་མ་ཧ་ཤ་བོ་ཏེ་སྟིང་ནེ་ཏེ་ནེ་རྩེ་སྟངས་སེ་སྟིང་ནེ་ཏེ་ཀ་ནེ་ཤོལ་ཅན་ཡ་ལེ། ཏེ་ནེ་ཚེས་པ་1་གི་ཞག་ག་སྔ་ཐོག་ག་ཏེ་ནེ་ང་ཞེ་ཨི་ཀ་ཤེ་ཁར་ལ་ཨི་ཀ་དག་ས་ཁ་ཐོག་ཆེན་མོའི་ཀ་ནེ་ང་ཞེ་ཨིན། ཁ་ཐོག་ཆེན་མོའི་ཀ་ཏེ་ནེ་སྲུང་མ་རྡོ་རྗེ་ཆེན་མོ་ཨ་ཟུག་གི་བསྟན་སྲུང་རྡོ་རྗེ་ཚོགས་པའི་ཚོགས་པ་འགོ་པ་མེམ་བར་ཚང་མ་ཨི་ཀ་སྐྱོད་དེ་ང་ཞེ་ཨི་ཀ་དར་ཆེན་སྤོ་ཅན་ཡ་ལེ། དར་ཆེན་སྤར་ཏེ་སྟིང་ནེ་ཏེ་ནེ་ཤཱཀྱ་ཐུབ་པ་ང་ཞེ་ཕྱག་ཞུས་ཏེ་སྟིང་ནེ་ཏེ་སྟིང་ནེ་སྲུང་མ་རྡོ་རྗེ་ཆེན་མོ་ཕྱག་ཞུས་ཅན་ཡ་ལེ། ཕྱག་ཞུས་ཏེ་སྟིང་ནེ་ཏེ་ནེ་ཁོང་ཚོགས་པ་ཚང་མ་ང་ཏང་ཨི་ཀ་ཕྱག་ག་འགྲུལ་ཅན་ཡ་ལེ། ཏེ་ནེ་ང་ཏང་ཨི་ཀ་ཨ་ཀ་ནེ་ལུ་ཡ་རེ་ཀ་ཕྱག་ག་འགྲུལ་འདུག་ཡ་ལེ། ཏེ་ནེ་ཚོགས་ཨི་བསྟན་སྲུང་རྡོ་རྗེ་ཚོགས་པའི་པར་ཟི་ཌེན་ཀ་ཕྱག་ག་འགྲུལ་ཅན། ཏེ་ནེ་འགོ་པའི་ཀ་ཕྱག་ག་འགྲུལ་ཅན། ཏེ་ནེ་ཁོང་ཕྱག་ག་འགྲུལ་ཅན་སོ། ཏེ་ནེ་ཀ་ང་ཏང་ཨུ་རྒྱན་རིན་པོ་ཆེ་ཀ་ཕྱག་ག་འགྲུལ་ཅན། ཏེ་ནེ་ཕྱག་ག་འགྲུལ་ཅེས་སུ་སྲོལ་བོ་སྔན་ནེ་ཕར་ལ་འདུག། དག་སང་འགྲུལ་ཅན་ཡ་ལེ། ཏེ་ཕྱག་ག་འགྲུལ་ཏེ་ཏེ་ནེ་ཏེ་གྲོང་པ་ཚང་མའི་ཀ་ང་ཏང་རྩེ་སྟང་ཅན། ཏེ་ནེ་ང་ཏང་ཨི་ཀ་ཁོང་དམན་པ་ཟུར་མ་པ་ཚང་མ་སྐྱོད་ཅན། ཏེ་སྐྱོད་དེ་སྟིང་ནེ་ཕྱག་ག་འགྲུལ་ཏེ་སྟིང་ནེ་ཏེ་ནེ་ཏེ་ང་ཏང་ཨི་ཀ་